ຮູບປັ້ນເດັກຊົນເຜົ່າລາຫູ. ຢາກຂຶ້ນໄປຕິ? ພຸ້ນ ຢູ່ໃສວ່າຊັ້ນ? ພຸ້ນ ດີໃຈ ໄດ້. ອ້າວ ສອງຄົນນັ້ນຫາຍໄປທາງໃດ? ບໍ່ຮູ້ເລີຍ. ອໍ ພຸ້ນ ມາໜ້າໄທ. ໂອເຄ ພຸ້ນ ເພິ່ນຢາກຂຶ້ນໄປບ່ອນຫັ້ນ. ຮູບປັ້ນເດັກຊົນເຜົ່າລາຫູ. ຢາກຂຶ້ນໄປຕິ? ພຸ້ນ ຢູ່ໃສວ່າຊັ້ນ? ພຸ້ນ ດີໃຈ ໄດ້. ອໍ ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ຄລິບນີ້ເຮົາກໍຍັງຢູ່ທີ່ລາລິຕ້າຄາເຟ້ເໝືອນເດີມນະຄະ. ເບິ່ງຢູ່ໃສ ທຸກຄົນເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກອອຍແດ່ເດີ. ນີ້ ພຸ້ນ ຟ້າມືດອຶມຄຶມເໝືອນຝົນຈະຕົກ. ອັນນັ້ນຄືນ້ຳຕົກ. ໂອ້ໂຫ ສວຍງາມອະລັງການ. ລູກໆຫາຍໄປໃສເນາະ? ພຸ້ນ ຝາກຄົນຊົມໂຄສະນາຊ່ອງຂອງຂ້ອຍຈົບເດີ ເພື່ອເປັນກຳລັງໃຈໃຫ້ຂ້ອຍເນາະ. ພຸ້ນ ເບິ່ງຊິຫໍ່. ສະບາຍດີ. ສະບາຍດີເນາະ. ນ້ຳພຸ ນ້ຳຕົກລູກ ນ້ຳຕົກ ຫີນ. ບັນຍາກາດໂຄດດີໂຄດໄດ້. ສະບາຍດີ. ສະບາຍດີ. ມື້ນີ້ພິມກັບເຈິນຫ່ວງ ເຈິນຫ່ວງພາພໍ່ແມ່ພີ່ນ້ອງເນາະ ມາທ່ຽວຢູ່ລາລິຕ້າເຄຟ ລາລິຕ້າຄາເຟ້ນັ້ນເອງເນາະ. ນີ້ຄືຮູບປັ້ນເດັກນ້ອຍຊົນເຜົ່າລາຫູນັ້ນເອງເນາະ ຢູ່ທີ່ຈັງຫວັດຊຽງລາຍ. ຮູ້ສຶກແນວໃດພຸ້ນ? ບໍ່ຢາກກັບເລີຍ. ມື້ໜຶ່ງພາກັບແລ້ວນາງຊິໄຫ້ຄືມື້ນັ້ນອີກ. ບໍ່ຢາກກັບແລ້ວ ຢູ່ນີ້ເດີ. ໄປໂລະເຮັດວຽກ. ພິມຊິກັບບໍ່? ບໍ່ກັບ. ບໍ່ຢາກກັບ. ມີແຕ່ຄົນບໍ່ຢາກກັບແນວໃດ. ມື້ໜ້າບໍ່ພາມາແລ້ວ ຖ້າບໍ່ຢາກກັບແນວນີ້ນະ. ມາ ມາເຂົ້າຖ່າຍຮູບແດ່. ມາພີ້. ເຮົາຕ້ອງເບິ່ງໄດ໋ເນາະ ບໍ່ແມ່ນແຕ່ເຮົາຢາກຖ່າຍ ຜູ້ອື່ນກໍຢາກຖ່າຍຄືກັນ. ຟ້າວໃຫ້ເຂົາຖ່າຍກ່ອນ. ໂອ້ ຖ່າຍບໍ່ແລ້ວບໍ່ເລີກເນາະ. ໃຫ້ຜູ້ອື່ນຖ່າຍແດ່. ພຸ້ນ ຢູ່ພຸ້ນກໍງາມ. ໂອ້ໂຫ ຢູ່ບ່ອນໃດກໍງາມຄືກັນເບິດ. ໂອ້ໂຫ ວ່າຊັ້ນ. ພຸ້ນ ຢ່າໄປຢິກໄດ໋ຂອງເຂົາຫັ້ນ. ອ້າວ ຖ່າຍນຳກັນສອງຄົນ. ງາມອີ່ຫຼີ. ປ້າ ບັນຍາກາດໄດໆ ງາມແທ້ງາມວ່າ. ໜຶ່ງ ສອງ ສາມ. ພິມວ່າມືກ້ອງທີ່ດີ. ໜຶ່ງ ສອງ ສາມ. ໄດ້ມາສົມໃຈແລ້ວເນາະ. ເຮົາຕ້ອງຂອບຄຸນຜູ້ສະໜັບສະໜູນໃນການເດີນທາງ ໃນການທ່ອງທ່ຽວໃນມື້ນີ້. ຕ້ອງຂອບຄຸນເນາະ ຂອບໃຈຫຼາຍໆ ສຳລັບຜູ້ໃຫຍ່ໃຈບຸນທາງຝັ່ງໄທທີ່ສະໜັບສະໜູນຄ່າເດີນທາງ ແລະ ຄ່າອາຫານໃນມື້ນີ້. ພຸ້ນ ນ້ອງໆດີໃຈ ບໍ່ຢາກກັບເລີຍ. ຂອບຄຸນຫຼາຍໆເດີ ເພິ່ນວ່າ. ຂອບຄຸນນະຄະ. ຍັງຈື່ບໍ່ອາຈານສອນ? ຖ້າເວົ້າເປັນພາສາໄທ ເຮົາຕ້ອງວ່າ ຂອບຄຸນນະຄະ. ຊິຮອບເວົ້າເປັນບໍ່ລູກ? ຂອບຄຸນນະຄະ. ແລ້ວກໍເຮັດແນວໃດ? ຕ້ອງແນວນັ້ນ. ເຫັນບໍ່? ສະອາດ ສະອາດ ຢູ່ໃສກໍສະອາດ ເຫັນບໍ່? ເຫັນ. ເຮົາມາທ່ຽວນີ້ບໍ່ແມ່ນວ່າເຮົາມາທ່ຽວເບິ່ງຄວາມງາມຊື່ໆໃດ໋ ເຮົາຕ້ອງມາເບິ່ງຜູ້ຄົນເຂົາເຮັດແນວໃດ. ເວລາຖ່າຍຮູບເຮົາກໍຕ້ອງຮູ້ຈັກເບິ່ງຜູ້ອື່ນແດ່ ຄົນອື່ນເຂົາກໍຢາກຖ່າຍເນາະ. ເວລາເຮົາໄປຊື້ ຄືເຮົາໄປຊື້ນ້ຳປັ່ນມື້ກີ້ ເຮົາກໍຕ້ອງຕໍ່ຄິວ ບໍ່ແມ່ນວ່າຊິແຊງຄິວເຂົາເນາະ. ຢາກກັບບໍ່? ນອນຢູ່ນີ້ ຊິຢູ່ນີ້ຕິ? ບໍ່ຢາກກັບວ່າຊັ້ນ. ໂອ້ຍ ຢ່າເສົ້າ. ພຸ້ນ ນາງ ນາງມໍຖ່າຍຮູບພຸ້ນເນາະ ສວຍສົດງົດງາມເນາະ. ໂອ້ໂຫ ນີ້ຄືປະເທດໄທ. ໂອ້ ເຫັນອັນວັດເຈັດຍອດຢູ່ພຸ້ນທຸກຄົນ. ຮະ ພຸ້ນ ຊິຖ່າຍຮູບອີກ. ນີ້ ມື້ໜຶ່ງ ເຫັນພຸ້ນ ບ່ອນເຮົາໄປມື້ກີ້ນີ້ ເຫັນນະ ວັດຫ້ວຍປາກັ້ງ ວັດເຈັດຍອດທີ່ເຮົາຂຶ້ນໄປໃນຄລິບທີ່ແລ້ວຫັ້ນນະ ພຸ້ນ ເຫັນບໍ່? ສວຍງາມ. ນີ້ຄືປະເທດໄທເດີທຸກຄົນ. ໂຫ ສວຍສົດງົດງາມ ອະລັງການງານສ້າງ. ພຸ້ນ ໄດ້ມາສົມໃຈນາງແລ້ວ ເຫັນລູກໆມີຄວາມສຸກ ອອກກໍມີຄວາມສຸກເນາະ. ອັນນັ້ນ ຈະຖ່າຍຮູບອີກແລ້ວ. ເອົາ ມືກ້ອງທີ່ດີ ພິມ ພຸ້ນ ສຽງຫົວ ຊິຖ່າຍຮູບອີກ. ໂອ້ໂຫ ໄດ້ນ້ຳຕົກ ໜຶ່ງ ສອງ ສາມ ອີກທ່າໜຶ່ງ. ໂອ້ ຫຼາຍທ່າແລ້ວ ລວງກວ້າງລວງຍາວ ມີຫຍັງກໍຖ່າຍໄປໝົດ. ໜຶ່ງ ສອງ ສາມ ຫາອາຈານຖ່າຍແດ່. ມາທາງຫຼັງພີ້ ຊິຫໍ່ພຸ້ນ ໄປເບິ່ງຫຍັງພຸ້ນ ພຸ້ນ. ໜຶ່ງ ສອງ ສາມ ແບບນີ້ ສວຍມາກລູກ. ຢ່າຫ່ວງ ຢ່າຫ່ວງ ໄວໆໆໆ ຊິຫໍ່ ພິມ ເລັວໆ. ນັ່ງ ເຮັດອັນນີ້ເດ້. ເອີ ຍົກໂປ້ ຍົກໂປ້ ຍັງອີກ ຖ່າຍອີກ ເບິ່ງຫຍັງ? ຜູ້ກັບນັກຮຽນ ຕະລຶງມີຫຍັງ? ມີຫຍັງ? ໝາກມ່ວງເຂົ້າ ໝາກມ່ວງເຂົ້າ. ພຸ້ນ ພຸ້ນເບິ່ງໝາກມ່ວງ ໂຟກັສແຕ່ໝາກມ່ວງ. ງາມໆ ວ່າຊັ້ນ. ເປັນຕາສະອອນ ເປັນຕາແຊບຕິ. ອັນນັ້ນຂອງເຂົາເດີລູກເດີ. ພຸ້ນ ເຂົາຄືບໍ່ເກັບກິນ ເຂົາ ພຸ້ນ. ໂອ້ ສວຍມາກທຸກຄົນ. ພຸ້ນ ລູກໆທີ່ນີ້ປະແລ້ວ. ໂອ້ໂຫ ຄືເຮົາຢູ່ໃນເທບນິຍາຍເລີຍ. ຄວາມງາມ. ດຽວຈະພານ້ອງໆໄປທ່ຽວບ່ອນໃດນັ້ນ ຖ້າຕິດຕາມໄປນຳກັນທຸກຄົນ. ມື້ນີ້ເຫັນນ້ອງໆມີຄວາມສຸກ ພໍ່ກໍມີຄວາມສຸກ. ໂອ້ໂຫ ນີ້ຄືປະເທດໄທເດີທຸກຄົນ. ສວຍງາມມາກລູກ. ເຫັນແລ້ວບໍ່ຢາກກັບເລີຍ. ຕະລຶງໃນຄວາມງາມ. ອັນນີ້ຄືຈຸດດຶງດູດນັກທ່ອງທ່ຽວ. ນີ້ແຫຼະມົນສະເໜ່ຂອງປະເທດໄທ. ໃຜໄດ້ມາແລ້ວກະຕິດໃຈ. ບໍ່ວ່າແຕ່ຄົນຊາດໃດ ປະເທດໃດເນາະ, ຕ່າງທະວີບ, ຕ່າງປະເທດ, ຕ່າງບ້ານ, ຕ່າງເມືອງ ກໍມາຊົມມາທ່ຽວ. ນີ້ ລາວກັບເທບນິຍາຍເລີຍ. ເອົ້າ ຫາຍໄປໃສລະສອງຄົນຫັ້ນ? ຜູ້ໜຶ່ງຫຼົງທາງແຫຼະ. ນາງ ສອງຄົນນັ້ນດູຫາຍໄປທາງໃດ? ພຸ້ນ. ໂອ້ໂຫ ເໝືອນເຮົາເຂົ້າໄປໃນເທບ ໃນບົນສະຫວັນເລີຍ. ເອົ້າ ສອງຄົນນັ້ນຫາຍ ພຸ້ນ. ໂອ້ຍ ຕົກໃຈ. ພຸດໂທ ທຳໂມ ສັງໂຄ. ຂວັນເອີຍ ຂວັນມາຄິດວ່າຫາຍໄປໃສ? ພຸ້ນ. ຮະ? ອໍ ຢາກໄປຫັ້ນ ຢາກໄປກໍໄປ. ຊິບໍ່ກັບວ່າຊັ້ນ. ໂອ້ໂຫ ເພິ່ນຊວນກັບແລ້ວບາຍບາຍຫັ້ນ. ບໍ່ຢາກກັບວ່າຊັ້ນ ບໍ່ຢາກກັບແລ້ວຢູ່ນີ້ເດີ. ໃຫ້ຈີຫໍ່ກັບນາງພິມຢູ່ນີ້ ບໍ່ກັບກໍໄດ້. ອາຈານຊິກັບຜູ້ດຽວເດີ. ໂອເຄວ່າຊັ້ນ. ບໍ່ຕ້ອງໄຫ້ເດີ. ຢາກຖ່າຍຮູບນຳບໍ່? ຢາກອະ. ອາຍເຮັດຫຍັງ? ບອກແລ້ວຕ້ອງກ້າສະແດງອອກເນາະ. ອືຫື ເອົາໃໝ່. ບໍ່ແລ້ວກັບການຖ່າຍຮູບຫັ້ນ. ພຸ້ນ ໂອ້ໂຫ ພຸ້ນ ນ້ຳຕົກຢູ່ພຸ້ນທຸກຄົນ ພຸ້ນ ນ້ຳຕົກຢູ່ພຸ້ນ. ງາມບໍ່ເນາະ? ອັນນີ້ຄືປະເທດໄທ ຢູ່ຈັງຫວັດຊຽງລາຍເດີ ລາລິຕ້າຄາເຟ້ນະຄະ. ເອົ້າ ລູກຫາຍຄົນໜຶ່ງ. ເອົາ ໝູເດ້ງຫາຍ ຫາຍໄປໃສລະ? ໂອ້ ເນາະ ໃຈຫາຍໃຈຄວ່ຳຕະຫຼອດ ເຮັດໃຫ້ໃຈຫາຍຕະຫຼອດເນາະເຈົ້າເນາະ ແຮ່ງວ່າເປັນໂລກຫົວໃຈຢູ່ນີ້. ພຸ້ນ ເຮັດໃຫ້ອາຈານໃຈຫາຍໃຈວາຍຢູ່ນີ້ຕະຫຼອດເນາະ. ພຸ້ນ ເພິ່ນມາຕະລຶງກັບຂວັນ ມື້ໜຶ່ງຫຼົງທາງ ມື້ໜຶ່ງນາງຟ້າອອກມາຢູ່ນີ້ ເທວະດາອອກມາຢູ່ນີ້ ລາວກັບເຮົາຢູ່ໃສ ຮູ້ບໍ່? ບໍ່ຮູ້ເລີຍ. ງາມບໍ່? ງາມຈົນບໍ່ຢາກກັບ. ໂອ້ໂຫ ສວຍ. ຮະ? ຖ່າຍຮູບອີກ? ໂອເຄ. ງາມຢູ່ ງາມຢູ່. ໜຶ່ງ ສອງ ສາມ ໜຶ່ງ ສອງ ສາມ. ບໍ່ແລ້ວບໍ່ເລີກກັບການຖ່າຍຮູບ. ດຽວເຂົ້າໄປກ່ອນ ແລ້ວຄ່ອຍຖ່າຍ. ງາມ. ດຽວຈະຖ່າຍລວງຍາວໃຫ້. ໜຶ່ງ ສອງ ສາມ. ຄິດວ່າຕົວເອງເປັນນາງຟ້າຕິ ມາຢູ່ບ່ອນນີ້? ເໝືອນຢູ່ບົນສະຫວັນເລີຍ. ຮະ? ອີ່ຫຍັງເກາະ? ຢາກໄປບ່ອນຫັ້ນ? ບໍ່ມີບ່ອນໄປຕິ? ໄມເມຍ ໄປ ໄປບໍ່ໄດ້ອະ. ພຸ້ນ ເຫັນອັນໃບນາງກໍຕະລຶງ. ພຸ້ນ ຊິໄປເບິ່ງໃຫ້ໄດ້. ອູ້ ຮະ? ບໍ່ໄດ້ ວ່າແລ້ວບໍ່ໄດ້. ພຸ້ນ ພິມກໍມານຳ. ວ້າວ ວ່າຊັ້ນ. ໂອ້ໂຫ ນາງວ່າມັນຍັງບໍ່ແລ້ວເທື່ອ. ດຽວນ້ອງໆຢາກຖ່າຍຮູບ. ຮະ? ຄົວກິນຄືຊິແຊບແຮງວ່າຊັ້ນ. ເພິ່ນບໍ່ໄດ້ກິນ. ບໍ່ຮູ້ ອາຈານກໍບໍ່ຮູ້ຄືກັນ. ພຸ້ນ ຕຸກກະຕາ ງາມບໍ່? ເຂົ້ານົບ ດຽວ ຕຸກກະຕາໜ້າຮັກ ໜ້າຮັກ. ຢາກເຮັດຄືເຂົາ. ບໍ່ຊຶມຟ້າ ທີ່ບໍ່ຢາກກັບ. ໂອ້ຍ ຕະລຶງໃນຄວາມງາມຈົນວ່າ ນັ່ງເບິ່ງຊື່. ຮະ? ຖ່າຍຮູບ. ເອົ້າ ບ່ອນນີ້ກໍງາມຄືກັນ. ໜຶ່ງ ສອງ ສາມ. ສວຍມາກເລີຍ. ຈະຢືນຢູ່ບ່ອນໃດແທ້? ຢືນບ່ອນໃດ? ຢູ່ບ່ອນ ມືກ້ອງທີ່ດີຕິ. ດຽວໆ ສວຍ ສວຍຄ່ະລູກ ສວຍ. ໜຶ່ງ ສອງ ສາມ. ດຽວໆ ໜຶ່ງ ສອງ ສາມ. ບໍ່ແລ້ວເທື່ອ. ໜຶ່ງ ສອງ ສາມ. ພໍແລ້ວ. ໂອເຄ. ພຸ້ນ ກວັກ ກວັກ. ມີຫຍັງ? ຫຶ? ໂອ້ໂຫ ບໍ່ແມ່ນເປັນຟືນ ແມ່ນໃຜ? ນາງເອກ ນາງເອກ ແມ່ນນາງເອກ. ເປັນຫ່ວງວ່າ ຖ້າໄປທ່ຽວ ຖ້າໄປທ່ຽວ ສາທຸ ຂໍໃຫ້ເຫັນອັນດາລາແດ່ ເພິ່ນວ່າ. ບໍ່ເຫັນ ບໍ່ເຫັນ. ຂະໜາດໄປກຸງເທບກໍຍັງບໍ່ເຫັນ. ບໍ່ແມ່ນວ່າເຂົາຊິອອກມາແບບໃຫ້ເຮົາເຫັນ ງ່າຍໆ ບໍ່ແມ່ນໄດ໋. ອັນນີ້ທາງອອກ. ອ້າວ ລູກໆ ອັນນີ້ທາງອອກແລ້ວໃດ໋. ຊິຖ່າຍຮູບອີກອະ? ໜຶ່ງ ສອງ ສາມ ດຽວ ໜຶ່ງ ສອງ ສາມ. ອ້າວ ເປັນແນວໃດ? ຮູ້ສຶກແນວໃດ? ວ້າວ ຮູ້ສຶກວ້າວເລີຍເນາະ ສຳລັບຢູ່ລາລິຕ້າຄາເຟ້ເນາະ. ສຳລັບຄລິບນີ້ເຮົາຈະຈົບໄວ້ສ່ຳນີ້ກ່ອນ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລກົດແຊເນາະ. ເບິ່ງຢູ່ໃສ ຈັງຫວັດໃດ ລືມຄອມເມັນບອກພວກເຮົາແດ່. ນ້ອງໆມີຄວາມສຸກ ມີຄວາມສຸກ ຄູອໍກໍມີຄວາມສຸກເນາະ. ຂອບຄຸນຂອບໃຈຫຼາຍໆ ສຳລັບຜູ້ໃຫຍ່ໃຈບຸນທາງຝັ່ງໄທທີ່ໃຫ້ຂອງຂວັນລາງວັນ ທີ່ໃຫ້ເຮົາມາທ່ຽວຊົມປະເທດໄທ ຄວາມສວຍສົດງົດງາມເນາະ. ເຮົາຕ້ອງກ່າວຄຳວ່າ ສະບາຍດີ ພົບກັນຄລິບໜ້າ ບາຍບາຍ.